መርሐባ ብኩም ወደለ ዲብ ሀሌኩም ቀድረ ሰላመትና ከበቶ ሓይሳም ወሓይሳት መተቅብለት ናይ እላ ሰዓት አክባር እግል ቀድምኩም ሰልፍ ለዐበይ ርእስ ለአክባር እቡ እግል ነአስተብዴ። ዒድ ሕርየት ረስሚ ተዐየዳ። 27 ዒድ ሕርየት እብ ሪሺታ ሰርገላ። ኤሪትርይን ስካን ካርጅ ሕርየቶም ዐየደው። ውሱክ ጀማርክ አሜሪካ በሊስ እግል ልትሀየቦ ክምሰልቱ ሸረሐ። ቻይና ወጀርመን ዕላቀተን ክምሰል ለአተርዳ ተአመራ። ብሪጣንያ ሕገ ሚሳይል እግል ትሽቀ ክምሰልቱ ሸረሐ። እሕትፋል ረስሚ 27 ዒድ ሕርየት ርእየት እብ ክድመት እባ ትብል ስቅራት ዲብ ስታድዩም አስመራ ዲባ ገብአት ዓደት ጋምል ገብአ። መፈወድ ዓዳት ወርያደት ሰፊር ዘመደ ተክሌ እብ ስም ልጅነት አዕያድ ወጠን ዲብ አስመዐ ናይ መክሰቲ ከሊመት፣ እግል አግመሎት ዒድ ሕርየት እብ መዓወነት ብዝሓት ጅሃት ወሸዐብ ለዳላ በርናምጃት፣ ህውየት፣ ዓዳት፣ ስሙድነት፣ ታሪክነ ወውሕደትነ ሽሙ ለሸሬሕ ክምሰልቱ እንዴ ሐበረ፣ እግል አከዶት ፈዓልየቱ እብ ፍዕል ልግበእ ወፍክር ዶሮም ለቀደመው ሐመዳ። ርኢስ እስያስ አፈወርቂ ዲብ አስመዐ ከሊመት ሄኒ፣ ምን ሰነት ዲብ ሰነት ሕሽመት ወሜዛን ሕርየት ዲብ ዘይድ፣ ተርጀመት ስያደት ሄኒ ዲብ ደምቅ መጽኢሁ ገናዐት ለለህይብ ሌጠ እንዴ ኢገብእ ስሙድ ለደሬዕ ክምሰልቱ እንዴ ሐበረ፣ እት ሕሽመት ወሰደይት ሕድ ለባ ግውርነት ለትነብር ደውለት ወሀውየት ባኒ ምራድ ኖስ ለመጸት ንየት ሰኔት ሌጠ እንዴ ኢትገብእ፣ ዐውል ወበክት ለዳፌዕ እተ አማነት ክምሰልተ ሸርሐ። ናይ ዐለም ወመንጠቀትነ አጄንዳት ዲብ ክሉ ሄራር ወጠንነ ተእሲር ለቦም ዐመውል ቶም እንዴ ቤላ ርኢስ እስያስ፣ እሊ ዮም እብ ደረጀት ወመንጠቀትነ ዲብ ልትረመጭ እንርእዮ ለህሌነ ተጠውራት ዲብ ሄራር ሙስተቅበልነ መርመይ ሰበት ለሐብር፣ እብ እንትባህ እግል ንታብዖ ወንፍሀሞ፣ ምስሉ ሄኒ ዲብ ናይ ሙስተቅበል በርናምጃትነ እግል ለህሉ እግሉ ለቀድር ቅያስ ተእሲር እንዴ ጌመምነ፣ ናይ ለመጽእ ወክድ አዋይን እብ መትደጋግ እንዴ ፈሀምነ፣ አግቡይ ሄራርነ እግል ንሰትት ወዲብ ክሉ ለሀለ እግልነ አብካት ንየት እግል ንሻርክ ክምሰል ወጅብ አተበተ። ለዝያድ ክልኤ ሰዓት ለአተላለ ዒድ ረስሚ ሕርየት ለአምጸው ምናድሊን ወስያደት ለአድመነው ቅዋት ደፋዕ ወአምን፣ እተ ክምሰልሁመ ሒለት በርናምጃት ዐማር ወድራዕ በርናምጃት መዳፈዐት ላቱ ዴሽ አማነት አንፋር ክድመት እበ ወክል ዕፌ ወአሴራር ዐስከሪ ለተለ ዐላ። እምበል እሊ፣ ብዝሓም ኤሪትርይን ፈናኔን ወአምኣት ደረሰ ለቀደመው በርናምጃት ፈን እግለ ዒድ ገማለት ወሰከዩ ከዐላ። ሸዐብ ኤሪትርያ ለሕልም አጅያል ለበሸረት 24 ማዮ አምዕል ሕርየት እብ ሕብር ሕበርበሮ ረሽታት እንዴ ነወረያ ገለዱ እግል ለዋቅል ካድም ዲብ ለትሐድስ እብ ፈርሐት ወለውቀት ከበተያ። ዲብ መዲነት አስመረ ማሌ 23 ማዮ እክል ሕሰር ላሊ ክምሰል ገብአ፣ ዐስተር ዓሲመት አስመረ እግል መደት ረያም እግል ሕብር ባንዴረትነ እበ ለርኤ ሪሺታት ዲብ ለትፈናተ ክምሰል ሰርጌት፣ ሸዐብ ዲብ ሸዋሬዕ እንዴ ፈግረ እግላ በርሀት እላ ለመጠውነ ሹሀዳ እብ ፊቃዶ አማነቶም እብ ወቃይ ዛይድ እግል ለአትምም ገለድ ዲብ ለአቴ ንየት ሰኔት ሸርሐ። ቀለስ እክል ሕሰ 10 ጽቤሕ ምድር ሄኒ እግል ሕሽመት እስትቅላል 21 ማዳት መዳፍዕ ላከፋ። ርእየት እብ ካድም እባ ትብል ስቅራት ዲብ ወጠን እብ ግዲዳ ወኤሪትርይን ለነብሮ እተን ድወል እብ ንያረት ልትዐየድ ለሀለ 27 ዒድ እስትቅላል እብ ናይ ዓዳት ወርያደት በርናምጃት ክምሰልሁመ ገወሊት ገቢል፣ ዳሳት መዓያ ወብዕድ መዳሊት ለሸምል ቱ። እሊ ክእነ ዲብ እንቱ፣ መፈወድ ዓዳት ወርያደት ወሰፋረት ሩስያ ዲብ ኤሪትርያ ለትነዘመ ናይ ሙሲቃት ዕፌ ዮም 23 ማዮ ዲብ ሲነመት ሮመ ቀርበ። ዲብላ መናሰበት 25 ሰነት መትአሳስ ዕላቀት ኤሪትርያ ወሩስያ ለትነዘመ እብ ናይ ሩስያ ፍርቀት ሙሲቀት ለቀርበ ዕፌ፣ ለዓልያም ሰብ ሰልጣት ሕኩመት ወጀብሀት ዲብ ኤሪትርያ ለመርከዞም ዲፕሎማሲይን ወብዕዳም ዐዙመት ለገብአት እግሎም ሐድረዎ። ሜርሐት መፈወድየት እትሓድ አፍሪቃ ወጅምሁርየት ግብለት አፍሪቃ እብ መናሰበት 27 ዒድ እስትቅላል ኤሪትርያ ዲብ ሸዐብ ወሕኩመት ኤሪትርያ ናይ አሰናይ ልእኮታት ነድአው። ርኢስ መፈወድ እትሓድ አፍሪቃ ሙሳ ፋጊ ወርኢስ ጅምሁርየት ግብለት አፍሪቃ ሜቴሜላ ሲኦል ዲባ እሉ ነድአው ልእኮታት፣ እግል ርኢስ እስያስ አፈወርቂ ዓፍየት ታመት ወእግል ኤሪትርያ ወሸዐበ ሄኒ ሰላም ወተጠውር ተምነው። ርኢስ መፈወድየት እትሓድ አፍሪቃ ሙሳ ፋኪ እብ ተውሳክ፣ ሰላም ወአምን እግል እትሓድ አፍሪቃ ናይ አውለውየት አውለውያት ክምሰልቱ፣ ዲብ እሊ መጃል እሊ ሄኒ ለልሰጀል መትቀዳም ምንመ ሀላ፣ ልሳዕ እስቡር ብዙሕ ክምሰል ሀላ እንደ አሸረ፣ እሊ እግል ወጀዶት ሰላም ወአምን ለትመደደት አፍሪቃ ኩሉ ሕበር እግል ሊዴ አትፋቀዳ። ዝክረት 27 ሰነት ዒድ ሕርየት እብ ደረጀት አቅሊም ዐንሰበ ዮም 23 ማዮ እብ ንየረት ተዐየዳ። እተ ዲብ ስታድዩም መዲነት ከረን ለገብአ ዒድ ናይር፣ ሓክም አቅሊም ዐንሰበ አሰይድ ዐሊ ማሕሙድ ዲብ አስመዐ ከሊመት፣ ምን አምዕል ሕርየት ብሩር ረዪም አውለውያት ለሀባ ዲብ ክደማት እጅትማዕየት ወብንየት ተሕትየት ለረከዘ በርናምጃት ዐመይ፣ እብ መሻረከት ሸዐብ ዛይደት ክምሰል ሰርገለ፣ እሊ ሄኒ ዲብ አጥፈኦት ወጠወሮት መናበረት ሸዐብ ዶር ዐቢ ክምሰል ቀደመ ሐቆለ አብርሃ፣ አምዕል ሕርየት ታርፍ ለሀላ ሄራር ዐማር እበ ተአደሜዕ እግል ልሰርገል እብ ከድም ስብልት ዲብ ርእየትነ እግል ንሄርር ለተአትፋቅድ አምዕል ተ ዲብ ልብል ሸርሐ። ሙዲር ዓም ፍርዕ ዓዳት ወርያደት ወርኢስ ልጅነት ዓያድ አቅሊም ዐንሰበ አሰይድ ስራጅ ሐጂ ሄኒ፣ 24 ማዮ 30 ሰነት ለነስአ ግድለ ስላሕ እብ እስትሽሃድ ቃሊ ዲብ ካቲመ ለበጽሐ ሰበት ተ፣ እለ በርሀት እለ እግል ንርኤ ለትቤዘው ፍራስ አማነቶም እግል ነአትምም ገለድ ለነአትሐድስ እተ አምዕል ቃልየት ክምሰል ተ አፍሀመ። እተ ምናሰበት ሕርየት ወጀላበ ለትዳፈዕ እስትሽሃድ እተ ክምሰሉመ መርሐለት አድመኖት ስያደት ወበርናምጃት ዐማር ለሸሬሕ በርናምጃት ፈን ቀደመ። ዒድ ሕርየት ዲብ ምዴርያት አቅሊም ዐንሰበ ምን ዮም 14 ማዮ እንደ አንበተ እብ ንያረት ልትዐየድ አስመና። ዲብ ስቶክሆልም ሽዌደን፣ ኦስሎ ኖርወይ፣ ብራስለስ ቤልጁም፣ ክምሰሉመ ሃምቦርግ ጀርመን፣ ኮሎራዶ አሜሪካ ወዋኒፔግ ከነዳ ለነብሮ ኤሪትሪን፣ ርእየት እብ ክድመት እበ ትብል ስቅራት እብ ንያረት ወወጠንየት 27 ዒድ ዐየደው። ዲብ ስቶክሆልም ወድዋረ ለገብአ ዒድ ናይ ርያደት፣ ዓዳት ወፈን በርናምጃት ለከምክም ዲብ ገብእ፣ ዲብ ናይ ምህነት ወአካዳሚ መቅደረት ሸባባት እግል ትዕበ ለሰደ ጽባጥ ክም ዐለ እቶም፣ ምነ አካን ለበጽሐተነ ሐብረ አፍሀመት። መስኡል ቀድያት ተንፊዝየት ሰፋረት ኤሪትርያ ዲብ ድወል እስካንዲኔቭያ አሰይድ ዮናስ ማና እተ አስመዐ ከሊመት፣ ሕርየት ኤሪትርያ ለትትሀየበ ተርጀመት ቃልየት ወሕሽመት ምነ ጀላበ ለትዳፈዐ ዐውል ቃሊ ለልትበገስ ክምሰልቱ እንደ ሐበረ፣ እግል ኩሉ ሸዐብ ወቅዋት ድፍዑ አሰናይኩም ቤላ። መሽተረከት እተ ሀበው ረአይ፣ እብ ሰዋልፍ ወጠኖም ሕቡናም ክምሰልቶም እንዴ ሸርሐው፣ ዒድ ሕርየት ገለዶም እግል ዐማር ወመዳፈዐት ወጠን ለልትሐድሶ እተ ክምሰልታ፣ አጅያል ሰዋልፍ ዐዶም ለወርሶ እተ ምናሰበት ሰበት ገብአት ሄኒ መትሐሳር ዐቢ ክምሰል ልትሀየበ ወደሐው። ልክነ ዲብ እንቱ፣ ኤሪትሪን ስካን ኦስሎ ወድዋራ ኖርወይ፣ አምዕል ሕርየት እብ ንያረት ወምስል ዐዶም ለቦም ተ ዕላቀት እበ ሸሬሕ በርናምጃት ዐየደው። ዒድ ሕሽመት ባንዴረት እበ ሸሬሕ ዕፌ ጋምል ወመሻረከት ሸባባት ለተአከደት እቱ ዝያድ ኩል ሄኒ ፍቲ ወጠን ዲብ አጅያል እግል ትስበቅ ለሰደ ክም ዐለ ተአምረ። እት ብራስለስ ቤልጁም እተ ገብአ ዒድ ሄኒ፣ አወላይ ካትብ ሰፋረት ኤሪትርያ ዲብ እትሓድ አውሮፓ አሰይድ ሚካኤል ተስፋይ እተ አስመዐ ከሊመት፣ ዲበ ሐልፈያ ሰኖታት ሕርየት ዲብ አከዶት ዐዳለት እጅትማዕየት አሳስ ለከረ በርናምጃት ዐበይ ክምሰል ሰርገለ እንደ ሐበረ፣ ዲበ ሔሰት ዐቦት እግል ልትባጻሕ መዓወነት መቅደረት እብ ለትወቀለት ልትከደም እተ ክም ሀለ ወደሐ። ሕድ እበ ሸቢህ ዲብ መዲነት ሃምቦርግ ጀርመን ዲበ ገብአ፣ ዲብ ክሉ ደረጀት ዕምር ለህለው መዋጥኒን ለሻረከው እቱ ዒድ እግል አምጽኦት ሕርየት ወአድመኖት ለተሐለፈ መራሕል እበ ሸሬሕ በርናምጃት ፈን ተለ ዐለ። ጃልየት ኤሪትሪን ስካን ኮሎራዶ ወድዋራ አሜሪካ ሄኒ፣ ለአምዕል ውሕደት ወውፋቅ ሸዐብ ኤሪትርያ እበ ሸሬሕ በርናምጃት ዲብ ትትዐየድ እተ ኢነት፣ ምጅልስ ውላየት ኮሎሬዳ ወዲፕሎማስየት መትዐጃቦም እብ ፍቲ ወጠን ናይለ ጃልየት እንዴ ሸርሐው ተእይዶም አከደው። መሽተረከት ናይለ ዒድ ዲብ ደንጎባ፣ አማነት ሹሀዳእ እግል ለአትምሞ መዳላዮም አከደው። እብ ጀህት ብዕደት ጃልየት ኤሪትሪን ስካን ከነዳ ወድዋራ፣ ዲባ ነዘመው ናይ ዮም ዓመት ዒድ ሕርየት ዐዳወት እግል ሸዐብ ኤሪትርያ ክምሰል አደቀባ ዲባ ተአክድ እቱ ለሀለ ወክድ ትትዐየድ ሰበት ህሌት፣ ፍንቲት ክምሰል ወድያ ሸርሐው። ለዒድ እጀኒት ወሸባባት ዲብ ወጠኖም ለቦም ቱ ፍቲ እበ ሸሬሕ ናይ ዓዳት ወፈን በርናምጃት ጋምል ዐላ። ሓይሳም ወሓይሳት መተቅብለት ሐቆለ መትዓደይት ሄኒ አክባር ካርጅ። ሩስያ፣ ትርክ፣ ጃፓን፣ ህንድ፣ እዳረት ዋሽንግተን ዲብ ተረብ ሐጺን ወኢለምንዩም ለኤተነቶ ውሱክ ጀማርክ በሊስ እግል ለሀባ እቱ ክምሰልቱ ሸርሐያ። ለድወል ዲብ ዮም 24 ማዮ ዲብ መነዘመት ተጃረት ዐለም እተ ቀደመያሆ መቃወመት ለምስዳር ክምሰል ነስአት ሐዘረያ። ለድወል ምን ውሱክ ጀማርክ እግል ልፍገረ ለቀደመያሁ ጠለብ ከብቴ ክምሰል ኢረክበያ ሸርሐ ሀለያ። እብ ዶሉ ምነ ምስዳር ሐር ጋብአት ለሀለያ አንፋር እትሓድ ኦሮባመ እብ ሳብት ሐኮመ ኢፈግራያ ሕድ ለሸብህ ምስዳር እግል ልንሰአ እተን ክምሰልቱ ሕቡረት ሀለያ። እብ አሳስ ቀዋኒን መነዘመት ተጃረት ዐለም፣ ድወል ለቀደመያሁ ጥርዓን ዲብ ቀበት ወሬሕ ምስዳር እግል ልንሰአ ክምሰል ቀድር፣ እብለ ህኒ ለድወል ሐቆ ኦሮት ወሬሕ ዲብ አሜሪካ በሊስ እግል ለሀባ ክምሰል ቀድረ ልትሐበር። እዳረት ትራምፕ ናይ እቅትሳድ ወእጅትማዕየት ደማነት ዐዳ እግል ተአክድ እበ ትብል ምስምሳ፣ ዲብ ተረብ ሐጺን 25 ምን ምእት ዲብ ፍርያት ሊሜንዩም ሄኒ፣ 10 ምን ምእት ውሱክ ጀማርክ ክምሰል ቀረረ ዲበ ሐልፈ ወሬሕ ማርስ ሐቆ ለሐበረት፣ ምን ብዝሓም ጀሀት መቃወመት ሱዱፋ ክምሰል ሀላ ልትአመር። ቻይና ወጀርመን ናይ ዲፕሎማስየት ወእቅትሳድ ዕላቀተን እግል ለአደቅባ ለለአተቅድር ህድግ ወድያ ሀለያ። እት ቻይና ናይ ክልኤ አምዕል ጀውለት ሸቅል ወዴ ለህሌት ቻንስለር አንግላ መርካል፣ ዲብ ዮም 24 ማዮ ምስል ርኢስ ሺ ጂንፒንግ እንዴ አምሐበረት ዲብ ዲፕሎማስየት ወክልኢተን ለድወል ለረከዘ ጋራት እቱ ሀድገት። ክልኢቶም ለሜርሐት ቅድየት ፈጊር አሜሪካ ምን እትፋቅየት በርናምጃት ነወዊ ኢራን፣ እተ ክምሰልሁመ እዳረት ርኢስ ትራምፕ ዲብ ተረብ ሐጺን ለነስአተ ምስዳር ክምሰል ሀድገው ተአመረ። ዲበ ልቃእ ጀርመን ወቻይና እትፋቅየት ተጃረት እግል ልፈርመ መስኢት ሀላ። ብሪጣንያ መቅደረት ድፋዕ እግል ተአደቅብ ዶር ዐቢ ክምሰልቡ ለሸርሐቶ ሕገ ሚሳይል እግል ሸቅል ዱሊት ክምሰል ህሌት ሸርሐ። እሊ ዲብ መራክብ ለልዳሌ አስልሐት ጥውር፣ እት 500 መትር መራባዕ ኪሎ ሜትር እግል ልሳድፍ ለቀድር ህጁም ሚሳይል እግል ለአፍሽል ክምሰል ቀድር ውዛረት ድፋዕ ብሪጣንያ ተአመረት። ለአስልሐት እክል ሰለስ ዕጽፍ ሻፍገት ናይ ክርን ለልትሞጣዕ ሚሳይል እግል ልዳሌ እቱ ክምሰል ቀድር ለውዛረት እብ ተውሳክ ተሐብር። እብሊ ሄኒ ለንዛም ሚሳይል ዲብ አዳቀቦት መቅደረት ብሪጣንያ እብ ዓመት ቅዋት በሐር እብ ፍንቲት ዶር ዐቢ ወምህም ክምሰል ቀድም ሸርሐ። ብሪጣንያ ለአስልሐት ደንጎበ ናይ እላ ሰነት ዲብ ማይ ኤስያ ፓሲፊክ እግል ተአዳልዮ ክምሰል ቀድር ልትሐበር። ሓይሳም ወሓይሳት መተቅብለት ናይ እላ ሰዓት አክባር እትለ ተምም ሀላ። ምስል ለተሌ በርናምጃት ምሴት ከይር ወበርከት።